ଦେହରୁ ହୃଦୟ ଯଦି ଅଲଗା ହବ ହୃଦୟ ବିନା କି କେହି ବଞ୍ଚି ପାରିବ ଏହି ମୋ ହୃଦୟ ତମେ ଛପିଆ ମରିଯିବି ତମେ ଯଦି ଦୂରେଇ ଯିବ ମରିଯିବି ତମେ ଯଦି ଦୂରେଇ ଯିବ हे रचना अरे हाथ के माँ तुम तो पाए छाती में काय कदम मुझे चाहती रहती प्रेम बोली बापाई सातरे कर प्रेमर कौन से संज्ञा ना हे रचना मुझे बची साथी अरे आ देख बहुत भाई केते जे छटपट अछि छाती तले जो हृदय अछि सेही हृदय रे पिया तुम ना लेखा जो हृदय अछि सेही हृदय रे पिया तुम ना लेखा छातीर कंदन तुम्हें मो जीवन साथी सेही स्वप्न बिना केवा रही हुए ना छातीर सपना जदि सपना हवा सपन बिना के केही बची पारिब एही मो सपने तमे छपिया मरि जीवी अपना जदि सतान हबा मरि जीवी सपना जदि सतान हबा मत भूली जाइछो पितु नहीं भूल तते भूली पारिबि रचना प्रेम प्रेम बिना खेल न जाए आज आज काली ताको भांगे दे भूली छो नहीं रचना प्रेम होची पवित्र ग्रंथ आ से ग्रंथ रे तू काली बा बोली देछो ए रचना भलो बेटा भूल है किंतु भलो भाई के भूली छबटा होची जघन्य अपराध आउ से अपराध करछो तो ए छाती भीतर आघात देछ रचना ओ तते
ତାର ଫଳ ନିଶ୍ଚୟ ଦେବି। ଆଉ ଯଦି ତୁ କାହା ପାଇଁ ତୋ ଛାତି ଭିତରେ ଘର କରିଛୁ ତ ଭଲ ପାଇବାର ରଚନା ସେଇ ଛାତି ଭିତରକୁ ପଶିଯିବି। ଆଉ ସେ ଛାତି ଭିତରେ ଏମିତି ଦାଗ ପକାଇବି ଯେ ତୋ ଜୀବନ ଥିବ ଯାଇ ବେଲେ ଭୁଲି ପାରିବୁନି। ହଁ ରଞ୍ଜନ, ହଁ ମୁଁ ତତେ ଭଲ ପାଇছিল, ଭୁଲ କରିନି। ତୁ ମଧ୍ୟ ମତେ ଭଲ ପାଉଥିଲୁ। ଆଉ ଶେଷରେ ତେ ଭୁଲି ଯାଇଛି ନା? ନାଇଁ ରଞ୍ଜନ ନାଇଁ, ମୁଁ ତୋ ପାଇଁ ଦରକାର ପଡ଼ିଲେ ଜୀବନ ଦେଇପାରେ। ଆଉ ଯଦି ଦରକାର ପଡ଼େ ତାହେଲେ ତୋ ପାଇଁ ଜୀବନ ମଧ୍ୟ ଦେଇପାରେ। ହଁ ରଞ୍ଜନ, ହଁ। ଆରେ ଏଇଥିପାଇଁ କହନ୍ତି ନା ଭଲ ପାଇକି ଭଲରେ ଅଛି। ତଥାପି ତ କଥା ମନେ ପଡୁଛି। ମନେ ପଡ଼ିବ ଲୋ, ତୋର ମଧ୍ୟ ମନେ ପଡ଼ିବ ରଚନା। ମୁଁ ଆସୁଛି, ତୋରି ପାଖକୁ ଆସିବି। ଆଉ ତତେ ନିଶ୍ଚତ ଭଲ ପାଇବାର ସେଇ ପିଲାଦିନକୁ ମନେ ପକାଇଦେବି। ଆଉ ଯୋଉଦିନ ଭଲ ପାଇବାକୁ ଥିବ ସେଇଦିନ ଅନେକ ଡେରି ହେଇଥିବ ରଞ୍ଜନା। ଆସୁଛି ଲୋ, ଓ ତୋ ପାଇଁ ଜୀବନ ଦେଇପାରେ ଯେତେବେଳେ ଜୀବନ ମଧ୍ୟ ହେଇପାରେ ରଚନା। ଆସୁଛି ଲୋ, ମୁଁ ତୋରି ପାଖକୁ ଆସୁଛି।